ກາບທັກທາຍສະບາຍດີເດີພໍ່ແມ່ພີ່ນ້ອງ ທີ່ເຂົ້າມາຮັບຊົມຊ່ອງການາເດີພີ່ນ້ອງເດີ. ແດດພີ່ນ້ອງ ໄຄແນ່ແດດມັນມາຮອບບ່າຍເນາະ ກໍເລີຍບໍ່ຄ່ອຍເມື່ອຍປານໃດ ແຕ່ກໍໄດ້ຫຼາຍແຜງເລີຍ ສາບເດີພີ່ນ້ອງເດີ ໄດ້ປະມານຫ້າແຜງ ເຮັດກັບຊ່າງເດັ່ນສອງຄົນເດີມື້ນີ້. ພໍ່ວັນນຳເນາະ ເພິ່ນກໍໄປໆມາໆເດີ ພໍ່ວັນກໍເນາະ ເພິ່ນກໍຫິ້ວປູນເດ້ ເມື່ອຈອບເມຍຫຼາຍເນາະພີ່ນ້ອງ ຈົນລືມວ່າພໍ່ວັນ ຈອບ ຫິ້ວປູນ ຫິ້ວປູນແລ້ວເພິ່ນກໍນັ້ນເນາະ ເປັນໜ້າທີ່ຊ່າງເຮັດເບິດເລີຍ ມັນເຈັບຫົວເຂົ່າ ບໍ່ວ່າກັນເນາະພີ່ນ້ອງເນາະ. ໂອເຄ. ອັນນີ້ ເດັ່ນໆໆ ເອົາອອກຊະໂຕເດັ່ນໆ ຊິປັ່ນທາງນີ້ແລ້ວ ແລ້ວຊິໄປໂຕພຸ້ນຕໍ່ເລີຍ. ພັກຜ່ອນກ່ອນບໍ່? ເອົ້າ ພັກຜ່ອນກໍໄດ້ ພັກຜ່ອນກ່ອນກໍໄດ້ວະ. ໂອ້ ຫຼາຍແຜງແທ້ພີ່ນ້ອງ ຫາງລົມຍັງອອກ ເພາະວ່າຮັບງານກໍຖືກເດີພີ່ນ້ອງເດີ. ນັ້ນແຫຼະ ສົມຕົນເຮັດແລ້ວກໍອັບລາຄາຂຶ້ນອີກເພິ່ນວ່າ ຄິດໄປຄິດມາມັນຫຼຸບແລ້ວງານ ກໍເລີຍຈຳເປັນຕ້ອງເຮັດໃຫ້ແລ້ວເດີພີ່ນ້ອງເດີ ເຮັດໃຫ້ແລ້ວເນາະ. ວ່າເຮັດດ້ານນີ້ແລ້ວ ແລ້ວກໍເຫຼືອດ້ານນີ້ ດ້ານນີ້ ດ້ານຫ້ອງພັກເນາະ ແລ້ວກໍດ້ານພຸ້ນ ເພິ່ນຊິອັບລາຄາຂຶ້ນອີກເພິ່ນວ່າ. ມາ ມາ ມາແລ້ວພໍ່ວັນ. ຈັກເທົ່າໃດແລ້ວ ປະມານ 4 ໂມງແລ້ວພີ່ນ້ອງ ປານນີ້. ເຫຼືອສາມແຜງເນາະບັດເນາະ ເຫຼືອສາມແຜງ ສາມແຜງ ແລ້ວກໍໄປດ້ານຫຼັງຕໍ່ເດ້ພີ່ນ້ອງເອີຍ ບໍ່ໄດ້ສຸດແຕ່ສ່ຳນີ້ເດ້ ວ່າເມື່ອຍ ເມື່ອຍງານ. ມາ ອັນນີ້ງານສາບເນາະ ມາສະດຸດງານສາບພີ່ນ້ອງ ແຕ່ເກົ່າກໍລາບລື່ນດີ. ສະບາຍດີພີ່ນ້ອງ ພໍ່ວັນເປັນມືກ້ອງໃຫ້ການາກ່ອນພີ່ນ້ອງເອີຍ ການາຂຶ້ນງານຢູ່. ມື້ນີ້ໄດ້ຫ້າຝາພີ່ນ້ອງເອີຍ ບໍ່ຫຼາຍ ບໍ່ຫຼາຍປານໃດ ຫ້າຝາ ບໍ່ປູນເຫຼືອຢູ່ສອບໜຶ່ງນະ ປູນເຫຼືອສອບໜຶ່ງ. ມື້ອື່ນຄືຊິແລ້ວ ມື້ອື່ນນີ້ ມື້ອື່ນແລ້ວ ໄປຕໍ່ຕົວນັ້ນອີກນະ. ງານສາບພີ່ນ້ອງ ງານສາບ ສ່ອງມືຊ່າງ ໄດ້ຍິນສຽງລົດສ່ອງແຕ່ກຳແພງໄປບໍ່ໜ້ານີ້ກໍໄດ້ ໄດ້ຍິນສຽງລົດກາຍສ່ອງເບິ່ງແຕ່ກຳແພງ ສ່ອງເບິ່ງລູກບໍ່ ເດ້ພີ່ນ້ອງ. ມື້ອື່ນຄືຊິໄດ້ໄປຂັງນຳມື້ອື່ນນະ. ງານສາບ ມື້ນີ້ກໍ ໂອ້ ອາກາດກໍໂອເຄຢູ່ພີ່ນ້ອງ ບໍ່ຮ້ອນປານໃດ ຮ້ອນແຕ່ຕອນບ່າຍໆ. ໄປ ຕົກຢູ່ແລ້ວ ເກັບອັນນັ້ນໃຫ້ການາແດ່. ລວງຍາວແຕ່ໜ້າທາງຫາຫຼັງພີ່ນ້ອງ ຂ້າງໜຶ່ງປະມານ 50 ປາຍແມັດ 65 ແມັດ ປະມານ 65 ແມັດພີ່ນ້ອງເນາະ. ທີ່ມາເຮົາກໍໄລ່ເປັນແມັດກະເດນະ ຄືວັນເວົ້າໃນຄລິບປະວັນນັ້ນແຫຼະນະ. ຍັງຂ້າງນີ້ອີກ ຂ້າງນີ້ກໍເຮັດຄືເກົ່າ ກໍ່ສາບນອກສາບໃນ ຂ້າງນອກຂ້າງໃນ ເຮັດກຳແພງສູງລຸບເຮືອນຫຼັງນີ້ແຫຼະພີ່ນ້ອງເອີຍ. ຕາເວັນມັນກະແດດບົດຢູ່ ກະໂອເຄຢູ່ ພໍໄຄຢູ່. ຝີມືກະໂອເຄຢູ່ ຜ່ານ ສີມືກະໜານະເນາະ. ຄະແນນແຕ່ແດດບົດເນາະເດັ່ນເນາະ ບໍ່ ຄະແນນແຕ່ແດດບົດ ບໍ່ຮ້ອນປານໃດ. ຈົບບາດນີ້ ງານມື້ນີ້ແມ່ນໄດ້ຫ້າຝາ ໜຶ່ງ ສອງ ສາມ ສີ່ ຫ້າ. ເຮົາເອົາສ້ອມເສົາເລີຍ. ຟ້າວເຮັດຟ້າວເບີກເງິນເດ້ພຸ້ນເດ້ ຟ້າວເບີກເງິນ ບໍ່ມີເງິນໃຊ້ແລ້ວ. ສະພາບຜົມພີ່ນ້ອງ ລຽບຮ້ອຍແລ້ວເດີ ລຽບຮ້ອຍແລ້ວເດີ. ມື້ອື່ນກໍເຫຼືອສາມແຜງເນາະ ອອກໄປດ້ານພຸ້ນຕໍ່ບັດ. ງານການາກັບພໍ່ຖະວັນຮັບດ້ວຍກັນ. ສະພາບຜົມພີ່ນ້ອງ. ເມືອແຕ່ເວັນ ເມືອຊັກແພ ຊັກຜ້າຊັກແພກ່ອນເນາະ ຊັກເຄື່ອງຊັກຂອງກ່ອນ. ລຽບຮ້ອຍແລ້ວພີ່ນ້ອງເອີຍ ມັນສາບເນາະພີ່ນ້ອງເນາະ. ແລ້ວກຳແພງນີ້ກໍໜ້າໄປເຮັດຫວ່າງອື່ນແລ້ວພີ່ນ້ອງເອີຍ ໃຫ້ພໍ່ວັນເຮັດຖ້ານີ້ກໍ ກະໜ້າກະມັດ ວານນີ້ກໍໄປຮັບງານເດີພີ່ນ້ອງເດີ ໄດ້ງານໜຶ່ງແລ້ວ ເອື້ອຍເປັນຄົນຕິດຕໍ່ໃຫ້ເນາະ. ຊິບໍ່ເຫັນມາແວະໆວຽນໆແຖວນີ້ແຫຼະພີ່ນ້ອງເອີຍ. ກຳແພງປູນກໍເຫຼືອສອບໜຶ່ງເນາະ ສັ່ງເຂົ້າມາເພີ່ມລະ. ກັບຊ່າງເດັ່ນເດີພີ່ນ້ອງເດີ ຊິໄດ້ກັບແລ້ວບາດນີ້ເນາະ. ຫຼັງຈາກເຮົາມ້ຽນເຄື່ອງໄມ້ເຄື່ອງມືແລ້ວກໍເຮັດແລ້ວ ເຮົາກໍຕ້ອງເຊັກໃຫ້ມັນເປັນລະບຽບລຽບຮ້ອຍນະ ເພາະວ່າໂຈນຫຼາຍພີ່ນ້ອງເອີຍ ໂຈນມາລັກເຄື່ອງຂອງຫຼາຍເນາະ. ລຽບຮ້ອຍແລ້ວພີ່ນ້ອງເອີຍ. ໂອເຄເນາະ ບາດນີ້ກໍຊິໄດ້ເດີນທາງເມືອເຮືອນຕໍ່ເດີພີ່ນ້ອງເອີຍ. ພໍ່ກໍວ່າໃຫ້ເລັ່ງຢູ່ ເຮັດແລ້ວໄວໆ ຢາກໃຫ້ໄປສ້ອມຫຼັງຄາເນາະ ໃຫ້ໄປສ້ອມຫຼັງຄາໃນເຮືອນ ເວລາໃດກໍມາ. ແມ່ນ້ອຍພີ່ນ້ອງ ສະບາຍດີພີ່ນ້ອງ ສະບາຍດີ ສະບາຍດີ. ລຽບຮ້ອຍເນາະພໍ່ເນາະ ງານຮອດຂັ້ນໃດແລ້ວນະ? ປະມານສອງສາມມື້ເນາະ ສອງສາມມື້ກໍຊິແລ້ວແມ່ນບໍ່? ຂ້າງນີ້ນຳແມ່ນບໍ່? ແມ່ນ ອັນຂ້າງນັ້ນແລ້ວແຫຼະ ຄັນເຮົາເຮັດເຕັມທີ່ກໍປະມານສີ່ມື້ແລ້ວເບິດ ສີ່ມື້ເນາະ. ຈັ່ງວ່າກັນໃໝ່ ເລັ່ງງານ ເລັ່ງງານຊິເບີກເງິນ ເລັ່ງງານຊ່ອຍກັນ. ໂອເຄພີ່ນ້ອງ ຄລິບນີ້ກໍໄປລະ ບາຍບາຍ. ເອົາ ເກັບວ່າກັນຫຼາຍມື້ເນາະ.